ေဘုံနဂါရှိပေါ်ခရဘုံက22လို့ပြောကြတာပေါ့အဲဒီဖျားရှိစရိဘုံကအလံမေဘုဒ္ဓေနာမေနုမေဘုဒ္ဓေနာနာမဘတ်ထောဘုဒ္ဓေနာသမုဒ္ဒဟံဘုဒ္ဓေနာလို့ပြောပြီးဒိဋ္ဌာချသောတန်တ24ပါးကုန်သောသောတန်တ24ပါးကုန်သောဒါနိဘုဒ္ဓတိဗာတိဘုဒ္ဓတိရံမေကေညုမေနမာမထသဗ္ဗဒါဟံတိအနံမေကေညုမေနမာမထသဗ္ဗဒါဟံတိရံမေကေညုမေနမာမထသဗ္ဗဒါဟံဟုကုန်သောတေဘောကောလမေတဘောကေနုမေတဘောနာမမထောတဘောသုမဒဟံတဘောဆယ်လေးဘုံနဲ့ပြောက်56ရေပဲလာဟိတောဣမေဟိပရိဟိဣရောဣမေဟိပရိဟိဣမေဟံညုကောတောဘုဒ္ဓမဗရဏံတိုင်းဝိမာတိဝါရှင်နိုင်တော်ရေဒီကောတောသောနာတာရဇနေမကောကောဣမံ ဣမံ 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 ဣ
ိရှင်နာဖြစ်ကုန်သောဘုရင်မာမီရှင်နာဖြစ်ကုန်သောသာဝိတ္တိသာဝိတ္တိသက္ကနကုသောသက္ကနကုသောသာနိသာဘုရုလကာသာနိသာဘုရုလကာဣတိဣတောဣတိဣတောသတ္ထသတ္တိသတ္ထသတ္တိသစ္ဆေရှိဘုဘုံသောသစ္ဆေရှိဘုဘုံသောသာနိဘုရုကိုသာနိဘုရုကိုရုပေနေဝရုပေနေဝယဝပြတာလေယဝပြတာလေသဝတံယသောမြာတိသဝတံယသောမြာတိဥဒ္ဒံနေဟောရမွာကုန်၏ဥဒ္ဒံနေဟောရမွာကုန်၏သဒ္ဓါထောလေဘုဘုံသောဘုဒ္ဓနာသဒ္ဓါထောလေဘုဘုံသောဘုဒ္ဓနာအလံဒီအလံဒီယာဟောတုပြပါစေသောဗရိယတံသွန်းတံပါတိနာဘာယေကရဏတိကရဏနာဘောပြာစေဘောနေ
အမတာသတိပြည့်မြဲဒေဝတာသာကောင်းလက္ခဏာအတိတ်ကမ္မဒေဝတာအတိတ်ကမ္မဒေဝတာသာကောင်းလက္ခဏာအတိတ်ကမ္မဒေဝတာအတိတ်ကမ္မဤဝန္တံတေကမောဤဝန္တံတေကမောဤဝတ္တံတေကမောဤဝတ္တံတေကမောဤဝတ္တံနေကောအတေကမောလောယယတခာတိဤဝတ္တံတေကမောနေကောလောယယတခာကောတဝတ္တဝေထောနိုင်နာဥပဋ္ဌာနာဤဝယယတခာဇာယဖြစ်သောစိဝေယဖြစ်သောသယာတံဘောလောဒိဂနတနာဝေဝိယောသောဟေရာဥပဋ္ဌာတိ ဥပဋ္ဌာတိ ဥပဋ္ဌာတိ ဣဋ္ဌာတိ ဥပဋ္ဌာနာ ဥပဋ္ဌာတိ ဣဋ္ဌာတိ ဥပဋ္ဌာနာ ဣဒ္ဓာတိ ဥပဋ္ဌာနံ ဣဒ္ဓယနာ ဥပဋ္ဌာတိ ဥပကယေထာတိယ ဥပဋ္ဌာတိ ကယေတိ ဝါစီဝေဣ ဣဒ္ဓသမထောသောစီဝေယယသတတိယံ ဥပဋ္ဌာနံ ဥပဋ္ဌာနမိ ဥပဋ္ဌာတိ ဣဒ္ဓတိကအဓိကရဏသရဏကိဝိယောဥပဋ္ဌာနံကအဓိကရဏသရဏကိဘောဥပါရှိရှိသောထာတယုပ္ပစ္စည်းဥပါရှိရှိသောထာတယေရကရုဏာကရိယာကကာယတိကြဘန္တောဝါစီဝေကြဘန္တောမာယဟံေဥထာနံရူပစီယန္တေသရဏမေတ္တာစေနာပြာနသောစေတုကအေဘောဓအာမေယာဟိဘာလည်းဘာမေတ္တာရှင်စီဝေဘောလဲဥ။အဓိကရဏာကရိယာကစိဝေယပြတယာဤဘဂရဘာလေးမြတ်တပိသိဘဂဇာရတအာနေယာဤ။ယာရီတာနဲ့ယန္တရယသနာမပြတစေတုပ။ဒေနာဒနာပိဥပနိတယပိစေနာပစ္စယောပေါဇံမြုတ်တိုင်ယုံရစေယကထုံမောရဘလူကဇာရတတို့ဖြင့်မဟာတောဘဂရမလေးပြတတိမန္တဖြစ်သောကာယဝိတ္တယာဖြစ်သောယယဤဝါစီဝေယာဖြစ်သောယယဤသဗ္ဗစေသထာလယယံဒေသနာဖြစ်သောမေတ္တာစေနာပြာဏသောစေတုပ္ပကောဝေါဆာကအတိကရဏတာအယစေဝေယယိဘဂရမလေးပြတတိကိုဘလူကဇာရတတံကယုံရစေယစေဝေယဖြစ်သောယသာမောဗျာဆောလိုက်ဥပဋ္ဌာတိဣဋ္ဌာတိဥပဋ္ဌာနာဥပဋ္ဌာတိဣဋ္ဌာတိဥပဋ္ဌာနာဣဒ္ဓာယေယနာဥပဋ္ဌာတိကေယေဒီဝံဒီဝိညာဂောဤဣတ္တမာလောဇာဥပဋ္ဌာနာဥပဋ္ဌာနာမိဥပဋ္ဌာတိဣဋ္ဌာတိကာဒီကရဏသရဏဒေဝိယောဥပဋ္ဌာဒိဋ္ဌိတိဂိရိတာဣမိဝဒိဋ္ဌိတိဂိရိတာ
နာစေတဘဝတိဘောဓနာဘဝတိဖြစ်ခြင်းကိုစိတ်ဖြစ်ခြင်းဘောဓနာဘဝတိဘောဓနာဘဝတိမာတာစေတသာဘောလက္ခဏာဘောတိစေတဘဝတိဘောဓနာဘဝတိစေတသာဘဝတိစေတဘဝတိစေတံသာဘောတိစေတဘောတိစေတသာဘောတိစေတဘောတိနာဟာရစေတစေတဘောတိယဝတ္တဘောပရိသနာမစေတဝိတုဒ္ဒထာယယေလဝိသေပင်နာသုတ်တိဝိသုတ်တိဝိသေသနာသုတ်တိဝိသုတ်တိဝိသေသနာတွာပြန်သုတ်တိစင်ကြယ်ခြင်းဒီဝိသုတ်တိတွာပြန်စင်ကြယ်ခြင်းအာဇာစေတသာဘာလက္ခဏာဝိသုတ်တိစေတဝိသုတ်တိစေယသုတပြန်စင်ကြယ်ခြင်းစေတသာဝိသုတ်တိစေတဝိသုတ်တိစေတံသာဝိသုတိစေတံဝိသုတိစေတံသာဝိသုတိစေတံဝိသုတိနာအထာနေကမန္တရေတ္တစေတဝိသုတိເອວະອາທໍစေတဝိသုတိເອວະອາທໍစေတဝိသုတ္တະທໍစေတဝိသုတ္တိဧဝအာထောစေတဝိသုတ္တထောစေတဝိသုတ္တိဧဝအာထောစေတဝိသုတ္တထောစေတဝိသုတ္တိဧဝအာထောစေတဝိသုတ္တထောနာအပမတောနာဂမေသတိတိအပမတောနာဗမေသတိတိအပမတ္တောနာဗမေသတိတိအပမတ္တောနာဗမေသတိမမေလျောတဣတိတသမာထောကြောင့်အပမတ္တောအပမတ္တမိဟိသာသမဏဓမ္မသမဏဓမ္မသမဏဓမ္မလယဟိသာသမဏဓမ္မပါဏိသမေတိတိသမဏောလောဝိညုသောခာဟိစေတရာအမလေးကြီးရဲ့ဆရာတော်ကနမ္မနာဂာတိဝိဝိတာခာဝေဘာဂတသံဃေသင်္ခာရဂာတိယကငာကိရိတာဘုဒ္ဓကိုသတိတိဝေဝံပြပါသတိတိဝေဝံပြပါအကုန်လိုက်ခွဲစီပေါ့ဒါကြီးရောရာသာတိအသဒါရတမိမရစိကေဆယဝဥပ္ပသတိဒဟရတာဝိဒဟရသာရှိရတိုင်းပါပဲရှင်နာတာလေးခွလာတဲ့ပစ္စည်းပေါ့ဒဟရခရာဒီစီဒဟပဒမိခရဏိအရောလေဝိရဏိကမဝိညိုရမပြောဒဟရဒဟရခရာဒီစီခရာစီကရှင်ရောင်းနဲ့ပါခဲ့ဗราရှိတောစိတ္တပစ္စည်းဓဏိနဝုပစ္စည်းနှမျိုးဆာယာလည်းပါခဲ့ခါတသာရယပစ္စည်းဥပါထာတိဥပါရှေတိသာထာတာအပစ္စည်းဒေဝိပါဒေနာဝိဘာရစီကောတေတိဘာရစီကောတေဝတနိကွဲဘာရစီကောအတေအတေကိုဒါရစီကဲသာရဟာဝိပါတေဝိပါအတ္တဒတိဝိပါအတိဝိဇ္ဇနာဆိုတာဓာတုံသားကိုရှင်းပြတာ။ပြည်စီမပိုက်။နာဝတ္တဘောအစရာဓမ္မပစ္စည်းဒေါလဘောဒုစေစေတောလဘဒဟောတိမယအာပစ္စည်းဘုဒ္ဓဘုဒ္ဓရတပစ္စည်းဥပ္ပါဒဒုစေစေတောဗဒဟောတိယ
နာရှိပစ္စည်းဒါတော့တောဝတ္တရာတောဝတ္တရာဘုဟိစီခွဲတောနာဘာဘုသရာပစ္စည်းအဲဒီတောဘာဘုမှာဘုမကတောဝါနဲ့တူတဲ့ပစ္စည်းပြန်ခွဲသဝေဇာပါရှိရှိတော်ဝဆဒတရားပစ္စည်းဓမ္မမြောစီတ္တပါရိပါဝေဇာညာဘတော်လာတဲ့ပါခဲ့ဥပဒံဗရာဥပါရှေရှိသောဥပါရှေအတန်ရှိရှိသောဗဒဒရအာရဇိဟောလိမယအာပစ္စည်းအေဝံပါဏဝတ္တောဝိဝိတံဝိရှေရှိသောဝိသရဒတာပစ္စည်းဩကတဩဝါရှေရှိသောကတဒနာဇိပစ္စည်းဟောလိယအဲ့မှာအတွင်းအဝဝဒနာပေါ်တာလေးမှတ်တာ။ဘောရှေရှိတာကတာရနာကြီးပစ္စည်းသံမေစိတ်တဝါဆံမြန်လေးတာရှေရှိတာမေသဒရှိရတဲ့တာရှေရှိတာစေသဒသာပစ္စည်းဒီဝဝိဟာရဒီဝပေါ်နဲ့ဝိဟာရပေါ်ဒီဝကိုဒီဝဒအပစ္စည်းချဝိဟာရဝိဆေရှိသောဟာရတံဟောရိယနာကြီးပစ္စည်းချံဣတိထိတဝါနေရှိရှိသောသရဒလာတိရဒသရိမပါရသရတတိဒတံဆိုတော့ဝင်ရပါအဒါသရဒကမတိရပြရာဟုနေရှိရှိသောသရဒသောပစ္စည်းတိလာရေလာဓမ္မရေတိလာဓာပစ္စည်းတိလာတိထာယံလို့ရှိနောသောတိတဝါသောတိတဝါစင်ကြယ်စေ၍ဝါတောတည်၍သုဒ္ဓသာဆိုင်တယ်သုဒ္ဓသာတုဋ္ဌိယသုဒ္ဓတာကာရဏိပစ္စည်းတွာပစ္စည်းတွေနာကာရမအာကာရအာကာရအာရှေရှိတော်အရဟံဟောရိယနာဇိပစ္စည်းဓာဝမနာတိကရောဟိမနာတိမမနာမနာရဟပစ္စည်းချံဘောကရောဟိအရဒဟောမျက်စိရှိဝိပါသစေတသာအာရောဂံအာရဂမရောဂအိမပါရိသရစရိတိသရဘောနာဇန္တလောအနာသရဇယနာဇိပစ္စည်းဟောရိယကမ္မဌာနံဒါလည်းတော့ပါခဲ့သင်္ခါရဒါလည်းသာယမတရေပါတယ်သာရှိရှိသောကရဒနာဇိပစ္စည်းနာပါကဒပါကဒဒသနာကဒတိတိပါကဒောကဒပတိယပါရှိရှိသောကဒရအာပစ္စည်းပါကဒပါရစေတာကိုအာရိကပြည့်ဝဟောရရတာမောပါရစေရှိသောကဒရအာပစ္စည်းဥပဋ္ဌဟန္တိဥပါရစေသောထာတအာပစ္စည်းအန္တိဝိပဥပဇာရဗနာပတ္တံဝိယဥပဇာရဒါပဲဒီအပနာဒါပဲဒီပတ္တကရဒဒါပစ္စည်းသာစေတံဝိဧကခံဧကဧရာကာယိသနာနဝပစ္စည်းနိုင်ခွဲဘုံခွဲနေပါ။နောက်ဧကဇာတိတိနာဘောင်ဝေသတိတိဧကောအဇာတအပစ္စည်းအဇာလဆိုလို့လေဇာဘဲကိုကာလီဝေဝလာဧကပြီးပေါ့။နောက်ဒီဝတာဒီဝတာသတ္တိစီကာတိမိဘရှိသောသာပစ္စည်းကြည့်ဥဒ္ဒလည်းဖြစ်နိုင်ပါလေ။ဒီဝဒ္ဒလည်းတော့ပြောင်း၊ဒီဥဒ္ဒလည်းတော့ပြောင်း။အဋ္ဌကတံပိ၊အဋ္ဌကတံပိ၊အဋ္ဌကတာကန္တ။ကမောဒာပါရစီ။တာပစ္စည်း တာပစ္စည်းပေါ်မှာလတ္တပိ၊ပကမတိဟိသောသတ္တေ၊မကရဏတံဆိုရေရတာပစ္စည်းတို့မှာအတိရှိရှိသောကမုဒ္ဒတာပစ္စည်းသာနာတိညာတာပစ္စည်းဒီဝိပသ
ဒီဝတ္တနေကမေဝမန္တနာအာကံကြောအေဝဒဗကိတိတာကိတိတာအဲ့ဒါကိမိဝဒေတိတိကိတိတာကိင္သရဗလာဒေတာဒကွိပစ္စည်းယရမကေယတနာမန္တန္တရောဒီကံဘောစီ ဒိဋ္ဌာဒုဏ္ဏံဒောရံသခိသသတ္တဝါအားရေဒိဋ္ဌာတေစေတဝုန်တိအာရောစိတ္တယအာရေစိတံရုဇာတတပစ္စည်းစေတဝုန်တိယဝတ္တဘောပရိဇာနာမစေတဝိတုဒ္ဓထာယအေမဝိတုဒ္ဓိဝိရှေစေတံတုဒ္ဓတတိတိပစ္စည်းအာထာ ဒါလေးတော့ရဲ့ဆုံးနေတိဒါလေးတော့ရဲ့ယေဝိတုဒ္ဓဆိုရင်တော့တဝိတုဒ္ဓဆိုရင်တိဒီမှာဝိတုဒ္ဓလားဝိတုဒ္ဓလားဆိုတာနေစထားတာဆိုတော့ဝိတုဒ္ဓဖြစ်တယ်ဆေတဝိတုဒ္ဓထာယဝိတုဒ္ဓထာယကိုဝိတုဒ္ဓိအထာယလို့ခေါ်ရဝိတုဒ္ဓိဝိရှေစိတ္တသရတာဒီပစ္စည်းအပမတ္တောပမတ္တအမတ္တ အာရှိစီတာမတ္တတံတာမြေစီပဒအောမတေယောသုချေမေတ္တယောဇနနာဝတ္တိစီသမနာဓမ္မသမနာသမုဒ္ဒနာတိသောနရှုပြေပြေစေဝနာပြေနာမေဝနာကြီးပြံဓမ္မတရာတိဟိရမောကောမေယောကောမေနာကောတိအေရောင်းလို့ဆိုရတယ် ဒဟာရဒဟာပဒမိကရဏေပဒမိယသာနမနစေဒဟာရာရောတိပဒမိကရဏေပြာဝမိဉ္ဇနနိုင်လောင်ကျွမ်းဒဟာပဒမိကရဏေအပေါင်းလက္ခဏာအရာ ရကဒဟာဒရပစ္စည်းဒါရရပစ္စည်းအဝိဇ္ဇာအဘောင်းလက္ခဏာဝဇ္ဇာအဘောင်းလက္ခဏာနေယနာဇီယပဲအဝိဇ္ဇာအဝဇ္ဇာနေယအဘိဇ္ဇကပါရိဟိသောဝဇ္ဇတံနေယပစ္စည်း ဣတိလေသောတကအာပစ္စည်းဣတိလေသောတကအာပစ္စည်းဝိဝေတဝိအပေါင်းလက္ခဏာဝိသအပေါင်းလက္ခဏာတဝိဝေတဝိအပေါင်းလက္ခဏာဝိသအပေါင်းလက္ခဏာတဝိဝေတကံရှိရှိသောဝိသတာတာပစ္စည်းသိစေရှိသောဝိသတာတာပစ္စည်းသံမေစိတ်တဝါ သံပေါင်းလက္ခဏာမေဇအပေါင်းလက္ခဏာတွာနမေတ္တဝကံတန်ရှိသောမေဇတံဓမ္မပစ္စည်းအစေတံမေဇတံဓမ္မပစ္စည်းဣဝဝိဟာရဣတိရတ္တဝတိလာနိသာရောဂ ရောဂရူဇာဘောင်းလက္ခဏာနာကြီးရောဂရူဇာနေနာတိပစ္စည်းသင်္ခါရသံကရနာကြီးသံဘောင်းလက္ခဏာကရဘောင်းလက္ခဏာနာကြီး နိဂံရကံသံရှိသောကရဒံနာတိပစ္စည်းပါကတအပါဏကနာကတအပါဏကနာအမဂတကံသံရှိသောကတဒံအာပစ္စည်းအစေသောကတဒံအာပစ္စည်းအပ္ပနာ
အဘဘောင်းလက္ခဏာရှိဘောင်းလက္ခဏာအာအပ္ပနာကအပ္ပဒေယုပစ္စည်းဧကအိယဘောင်းလက္ခဏာနောဧကကအိဒံနုပစ္စည်းဣဒံနုပစ္စည်းအကအဇဘောင်းလက္ခဏာအဧကကအဇဒံအပစ္စည်းဒေဝကဒေဝဘောင်းလက္ခဏာတက်ကာယိတဒေဝဘောင်းလက္ခဏာတက်ဒီဝတ္တကံဒီဝတ္တတပ္ပစ္စည်းတပ္ပစ္စည်းကိဋ္ဌကကေအကောင်းလက္ခဏာဒိဋ္ဌအကောင်းလက္ခဏာကွိဒီရိတကံကိဉ္စတုပ္ပရံဒိဋ္ဌတံပစ္စည်းတပ္ပစ္စည်းမိတ္တံတိဝိယဘောင်းလက္ခဏာသုဒ္ဓဘောင်းလက္ခဏာတိဝိတောကြီးကဝိရိယိတံသုရဒံတိပိစီဝိရိယိတံသုရဒံတိပိစီနာပမတ္တနာအဘောင်းလက္ခဏာမတ္တအဘောင်းလက္ခဏာတာဝဲမေဗမတ္တကပါယေတိသောမရဒတာပစ္စည်းတပစ္စည်းဆေဘာဝိဉာဏ်လေးခြားတော့အဲဘောင်းဆိုလိုက်တဟရတဟရတဟရတာပစ္စည်းပပိယကြာပြီးရွေးမဆိုတဲ့မိမဟုတ်
တရေငယ်ရာတိနေပါရစီကကြပြီပြေမစောတဲ့နေရပြေကိုထာရာဆရာတိသေးပါသည်ဒေဝနကုံပြရသောကြောင့်ဘာဝထသောင်းနနာနာယကတိရပြင်အဘောခေါ်ပါဆိုတဲ့တူတူပဲရေးကြနမရှာခာယဝဇာနနမကြာခာယဝဇာနအထာတရတတိပါရစေကေဆာယဝဥပထာတိဖြင့်အထာတရတတိပါရစေကေဆာယဝဥပထာတိဖြင့်အထာသာမိပါရတိကိသယဝဥပတ္တိဟုသောသောဏနာပတ်ဖြင့်သောဏနာပတ်ဖြင့်ဝိနည်းတော်ယဟန်အတာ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 ပါရစီကအရေးအယံထင်သည်မဟုတ်အရာစီကအရေးရာထင်သည်မဟုတ်။အရာစီကအရေးရာထင်သည်မဟုတ်။အရာစီကအရေးရာထင်သည်မဟုတ်။တရင်လေယဟန်အားလေတရင်လေယဟန်အားလေသရင်ငယ်ယံအာလီပါရစေကရေရာထင်သည်အဖြစ်ကိုသိစေပါသည်သရင်ငယ်ယံအာလီပါရစေကရေရာထင်သည်အဖြစ်ကိုသိစေပါသည်ပါရစေကရေရာထင်သည်အဖြစ်ကိုသံဃာတေအတ္တဝိပါဝတ္ထအတိပ္ပနကိုဝိမြတ်သောကြောင့်ဘာဝတ္ထသံသနာဘောဓသံသနာကြောင့်အရေတေနာပိပါရစီဝတ္တိနာဝတ္တဘောဖြင့်တေနာပိပါရစီဝတ္တိနာဝတ္တဘောဖြင့်ဒီနာမိပါရတိကောတိတိနာဝတ္တဘုသောသံဃနာပတ်ဖြင့်ဝိနည်းတော်ယဟန်တိတာဝိနည်းတော်ယန်တိတာသောဘောဆဖြစ်သောယဟန်အားဝိနည်းတော်ယဟန်တိတာဩဇာဖြစ်တော်ယံဘောဂုဏဖြစ်တော်ယံအာပါရစေကကြာပြီသူရဲ့မစောတဲ့ဒီမဟုတ်ပါရစေကကြာပြီသူရဲ့မစောတဲ့ဒီမဟုတ်အရစီကကြာပြီဟူ၍မစုံသည်ဒီမဟုတ်ဗရစီကကြာပြီဟူ၍မစုံသည်ဒီမဟုတ်စုံသည်ဒီမဟုတ်ရေငယ်ဟန်တိနေရေငယ်ယန်တိနီအရစီကကြာပြီဟူ၍မစုံသည်ဒီအဖြစ်ကိုသိစေပါသည်အရာစီကကြာပြီကိုရဲ့မစွန်သက်တည်းရဖြစ်ကိုသိစေပါသည်အရာစီကကြာပြီကိုရဲ့မစွန်သက်တည်း
ရှင်ရှင်နဲ့ရံဖြစ်ပါဆက်လုံးကဲတာတော့ဘုရားဘာသာနာမခဏဆက်လုံးကဲတယ်ဘုရားဘာသာနာမခဏဆက်ထူကြတယ်အဲဒါကြောင့်ဝိပဒပါဒံဖြစ်နိုင်တယ်အဲဒီဝိပဒပါဒံရဲ့ပုံစံအဖြစ်ဒါရိမယောဘာသာရိမပါရှားတော့ဉာဏ်ဝိနည်းတရားတော်ထက်နှစ်ယောက်နေတရားရှားတော့ဉာဏ်ဝိနည်းတရားတော်ထက်
အနိတတရောဟာမောမြတ်သောတရားဒီ၎င်းဝိသိဋ္ဌတရောဟာသူမဲ့သောတရားဒီ၎င်းနာရှိမရှိအဲ့မှာပဏိတတရောဟာပဏိတတရောဟာဒီမှာဒလဘတရားနဲ့တူပဲဝိသိဋ္ဌတရောဟာဒီမှာလည်းဒလဘတရားနဲ့တူပဲအရင်မှာဒလပစ္စည်းကပါရဂုံငဲတဲ့အတွက်ရာတော်ရသနာဘုရားပါဗျာအပါရံဖြစ်ရတာဒီပုံစံမှာလည်းနေတူပဲဒလဘတရားမှာပါတဲ့ဒလပစ္စည်းကပါရဂုံငဲတဲ့အတွက်သာသနာဘုရားပါရံဖြစ်ရတဲ့အဓိကရဏမဖြစ်ရဘူးအဲဒါကြောင့်ဒါတော့ဆိုတဲ့ဝိပဒပါရံသာတဲ့နဲ့ဒါသာဆိုတဲ့သတ္တမိပစ္စည်းဆုံးရှိတဲ့ပုံမတည်မှုလည်းပဲရင်ရလို့ရပါတယ်ကျေလာနာဘခွန်ဒါတော့ဒေါလဘတရာညေသာတရာဒေါလဘတရာဒါနောဒုလဘတရာဝိရကံဒနရာဒုလဘတရာဝိရကံသန္နတေဒီရှိယတုဒုရတိတေဝိပါဒအပါရံပုံစံ၌ဒုရတိတေဝိပါဒအပါရံပုံစံ၌ဝိပါဒရတယောကသရဏိဘဒ္ဒကလနေမာနတော်လောကတိတံယောကဝိဘဒ္ဒသခယောကဝိဘဒ္ဒအာရတယောကသရဏိတော်ဤဝိဘဒ္ဒအမရံပုံစံ၌ခန္ဓာဗာရာပုံစံ၌ခမစာရတော့ပဏိတတရောဝဝိသိဋ္ဌတရောဝနာတိခမကြံပေရတောပဏိဒတရောဝဝိသိဒတရောဝနာတိရတောပဏိဒတရောဝဝိသိဒတရောဝနာတိဘုဒ္ဓပုံစံကိုထား၍ကုသဘုံလင်ကိုထောင်း၍ကုသဘုံစာကိုထောင်း၍တရားပြစီသည်သာမီသီသည်ဗာဒံဘုံလင်တော်ကြောင့်တရားပြစီသည်ဗာဒံဘုံလင်တော်ကြောင့်အမရံဘုံလင်တော်ကြောင့်တရားမြေစေတိပါရံကုန်ငယ်သောကြောင့်ပစ္စမိတောပစ္စယန္တဖြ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 င့်ဒါတော့ဒေါလဘတရာပတ္တသင်္ယပါတိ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 နမဂွန်တသောသမဗတရာဝိရကံတရာသမဗတရာဝိရကံဗန္တေရိယတွင်ယူရတိသောဤဝိဝတ္တပါရံပုံလန္နညာသောပဏိဒတရောဝဝိသိဒတရောဝနတိဟုသောပုံလန္ကိုတောင်း၍တရပိရိတိအမရံကိုငေသောကြောင့်မေတ္တမီတောပိဉ္စံတပိယဒါသောဒုလဘတရပတ္တသိမြတ်ပါတိဒုလဘတရပတ္တသိမြတ်ပါတိနောအာရောတဏအဝေရအနိယဝေရောနယ်ပြောကြပြီလားအေကြအာရောကမေဇအဝေဒ
ဒီလာဝိတေကမမရှိဘူးဆိုလိုသည်မဟုတ်နေတရားနိုင်ဒီလံဒီလံဒီအဘိဓမ္မပြည့်သည်ဝုပေသည်ဒီလံပြည့်စုံမရှိဘူးဆိုလိုသည်
ပါရတိက၌ပါဠိနှမျိုးလုံးဤတွင်ပင်သည်သရဝေဇတော်ဤနရိဘေပြေယုမရှိသောကြောင့်နှစ်ပတ်လုံးသိမြပါသည်နှစ်ပတ်လုံးသိမြပါသည်နာယဝဆက်ကြောင့်သုံးရပါဘုရားရှင်ရေတုဘောရာဟာသနာစေရာဒိဋ္ဌတုဘောရာဟာသနာစေရာဒိဋ္ဌတုအာတုအာတုအာ